ຕ່ລະມື້ແຕ່ລະເວັນເນາະ ຕັ້ງແຕ່ເຮົາເກີດມາພຸ້ນລະ ຄືຄິດຫາເອົາແຕ່ແນວຢາກໄດ້ ແນວຢາກດີ ແນວຢາກມີ ແນວຢາກເປັນ ເທົ່າເກີດມາພຸ້ນລະ. ຂະໜາດໄດ້ຍິນໄດ້ຟັງທຳແລ້ວເຖິງຂະໜາດນີ້ ມັນຈະຍັງຄິດຫາໄດ້ ຫາດີ ຫາມີ ຫາເປັນ ຫາຢູ່ຈັ່ງຊັ້ນ ບໍ່ມີມື້ພໍ. ນັ້ນແຫຼະ ສະໄໝແຕ່ກີ້ ສະໄໝພຸດທະເຈົ້າມີຊີວິດຢູ່ກ່ອນໜ້ານັ້ນ ຄືພວກເດຍລະຖີເຂົາຊິມີວັນສຳຄັນຂອງເຂົາ ໃນວັນທຳກິດຈະກຳລວມຫຍັງຂອງເຂົາກໍວ່າໄປ. ບໍ່ທັນມີເດ້ວັນແຮມ 8 ຄ່ຳ ຫຼືຂຶ້ນ 8 ຄ່ຳ ຫຼືແຮມ 15 ຫຼືຂຶ້ນ 15 ຄ່ຳ ບໍ່ທັນມີ. ແຕ່ວ່າກໍມີພະເຈົ້າປະເສນ ຫຼືພະເຈົ້າພິມພິສານນີ້ແຫຼະ ຂໍສະເໜີຄວາມເຫັນວ່າ ພວກນັກບວດນອກສາສະໜາ ຊີເປືອຍຕ່າງໆ ຫຼືພວກຄູທັງຫົກ ເຂົາກໍຍັງມີວັນສຳຄັນໃນການປະກອບພິທີຕ່າງໆ ວ່າໃນສາສະໜາຂອງພະອົງ ເປັນໄປໄດ້ບໍ່ທີ່ຊິມີ? ແລະ ພຸດທະເຈົ້າກໍເລີຍລະລຶກໃນວ່າອັນໃດສົມຄວນຕັ້ງ ຫຼືບໍ່ສົມຄວນຕັ້ງ. ແຕ່ເພິ່ນເບິ່ງໂຫລາສາດດວງດາວ ເພິ່ນຄຳນວນການດວງດາວ ການໂຄຈອນຂອງໂລກ ດວງຈັນ ຈັກກະວານ ດວງອາທິດ ເພິ່ນເບິ່ງການໂຄຈອນ ເພິ່ນກໍລະລຶກເຖິງ ຖ້າວ່າແຮມຈັ່ງຊີ້ ມັນຊິເປັນເດືອນມືດ ແຮມເປັນເດືອນມືດ ແລ້ວອາກາດຮູ້ສຶກວ່າຮ້ອນກວ່າປົກກະຕິ ດວງອາທິດມັນກໍຊິໃກ້ເຂົ້າມາກັບໂລກ ເຮັດໃຫ້ນ້ຳນັ້ນລົດລົງ ເລີຍເກີດອາກາດກໍຮ້ອນ. ແຮມ 8 ຫຼືແຮມ 15 ນີ້ ຄົນຊິເປັນຄົນທີ່ຫງຸດຫງິດ ອ່ານໃສ່ ເພາະວ່າມວນນ້ຳ ສານລະເຫີຍຈາກນ້ຳອີ່ຫຍັງຕ່າງໆ ກໍຊິ ມັນເຮັດໃຫ້ຄົນຮ້ອນ ເຮັດໃຫ້ຄົນອາລົມຮ້າຍ ເຮັດໃຫ້ຄົນຈາກ ຜົວເມຍກໍທະເລາະກັນເລັວ ເພື່ອນຮ່ວມງານກໍທະເລາະກັນເລັວ. ເພິ່ນກໍອ່ານເບິ່ງວ່າດວງອາທິດມັນເຂົ້າມາໃກ້ ໂດຍໂຄຈອນລອບຂອງຈັກກະວານ ເບິ່ງຈັ່ງຊັ້ນແລ້ວ ເພິ່ນກໍເລີຍວ່າ ກະຊັ້ນກະໃຫ້ມີແຮມ 8 ຄ່ຳ ຫຼືແຮມ 15 ຄ່ຳ ເພື່ອຊິລົດລະອາລົມຕ່າງໆ ອັນເກີດເນື່ອງຈາກກາຍ. ມັນກໍຮັບມາຈາກກາຍລະ ອີ່ຫຍັງກໍດີ. ກໍເລີຍໃຫ້ມີວັນໃຫ້ທຸກຄົນນັ້ນຢຸດທຳການທຳງານ ແຕ່ວ່າກໍເປັນການບອກແນວທາງຊື່ໆເດ້ ບໍ່ແມ່ນຂໍ້ຫ້າມວ່າຢຸດຫຼືບໍ່ຢຸດ. ຜູ້ໃດປາດຖະໜາຄວາມຊຸ່ມເຢັນ ຄືໃຫ້ຈັບດັກຄວາມຢາກໄດ້ ຢາກດີ ຢາກມີ ຢາກເປັນເອົາໄວ້ມັ້ງ ໃຫ້ທຸກຄົນເຂົ້າສູ່ວັດ ໃຫ້ທຸກຄົນເຂົ້າມາຟັງທຳ ໃຫ້ທຸກຄົນໄດ້ມີມື້ລວມ ເປັນມື້ລວມໃນການໃຫ້ທຳບຸນ ຮັກສາສິນ ຟັງທຳ ກໍເລີຍເລີ່ມມີມາແຕ່ພຸ້ນລະ. ອັນນີ້ພູດເຖິງເລື່ອງການຕັ້ງໂດຍແຮມຊະກ່ອນ ເລີ່ມ ເພາະວ່າເພິ່ນກໍອ່ານເບິ່ງແລ້ວ ອາລົມຄົນມັນຮ້ອນ ຖ້າແຮມ ດວງອາທິດມັນເຂົ້າໃກ້ໂລກ ຫຍັງກໍວ່າໄປ. ບາດນີ້ຂຶ້ນ ອາລົມຄົນຊິເຢັນແດ່ນະ. ແຕ່ຢ່າງໜຶ່ງທີ່ແຮມມັນເປັນເດືອນມືດ ຄົນແຕ່ກີ້ກໍມັກເຂົ້າປຸ້ນ ມັກເຂົ້າຈີ້ ລັກຂອງກັນນັ້ນນີ້ ພວກຂະໂຈນ ໂຈນຂະໂມຍທັງຫຼາຍກໍອາໄສຄວາມມືດໃນການໄປລັກ ໃນການໄປປຸ້ນນະ ເລີຍແຍ່ງຄວາມຢາກໄດ້ຢາກດີ ຢາກມີຢາກເປັນຕ່າງໆ ມາເພື່ອຊິເຮັດໃຫ້ໃຈທີ່ມັນກຳລັງຮ້ອນລົນ ໃຫ້ທຸເລົາເບົາບາງລົງແດ່. ເພິ່ນກໍເລີຍໃຫ້ມີແຮມ 8 ຄ່ຳມັ້ງ ແລ້ວກໍແຮມ 15 ຄ່ຳເປັນມື້ຢຸດງານ. ຄຳວ່າຢຸດງານ ງານຂອງພຸດທະເຈົ້າມັນມີທັງງານພາຍນອກ ແລະ ພາຍໃນ. ງານພາຍໃນກໍຄືທຳງານພາຍໃນ ຄືຫາ ຄືຕັນຫາ ຄືກິເລດຕັນຫາ ມັນໄດ້ຄິດຫາເອົາ ສະແຫວງຫາເອົານັ້ນໆນີ້ໆ ບໍ່ມີວັນຢຸດວັນພັກເດ້ ຕະຫຼອດມາເລື້ອຍ ຕັ້ງແຕ່ຕື່ນຂຶ້ນຈົນເທົ່ານອນຫຼັບອີກທີໜຶ່ງ. ເພິ່ນເລີຍວ່າໃຫ້ເອົາທຳນັ້ນນະ ເປັນນ້ຳດັບໄຟໄວ້ມັ້ງ ແຍ່ງມັນມາມັ້ງ ແຍ່ງຄວາມຄິດເອົາກິເລດນັ້ນແຫຼະ ແຍ່ງຄວາມຄິດເອົາຄວາມໂລບຄວາມຫຼົງນັ້ນແຫຼະ ໂລບໂກດແຍ່ງມາມັ້ງ ກໍເລີຍໃຫ້ມີວັນທຳມະສະວະນະ ຫຼືວັນຟັງທຳນັ້ນເອງ ຄື 8 ຄ່ຳ ແຮມ 8 ຫຼືແຮມ 15 ຈັ່ງຊີ້. ສ່ວນການຂຶ້ນບາດນີ້ ອາກາດຊິເລີ່ມດີ ແລ້ວກໍຊິມີເດືອນຫງາຍ ອາໄສແສງຈັນ ດວງອາທິດກະທົບ ສາດເຂົ້າສູ່ພະຈັນ ເຮັດໃຫ້ຮູ້ສຶກວ່າອາລົມຄົນຊິສຸນທຣີ ຄົນຊິມີລາຄະ ຄົນຊິມີລາຄະມາກ ຫຼື ລາຄະກ້າ ກໍຕອນຊ່ວງຂຶ້ນ 8 ຄ່ຳ ຫຼື ຂຶ້ນ 15 ຄ່ຳນະ. ຂະໂມຍຊັກໂຈນກໍຊິບໍ່ຄ່ອຍລັກປານໃດ ເພາະວ່າມັນເຫັນຮຸ່ງ ມັນເຫັນທາງ ມັນມອງເຫັນທາງ ຈັ່ງຊັ້ນ ຄົນກໍໃຈເຢັນຂຶ້ນ. ຖ້າແຮມ ຄົນໜັກໄປທາງອາລົມໂກດກຽວ, ຖ້າຂຶ້ນ ຄົນໜັກໄປທາງອາລົມລາຄະ, ກໍເລີຍວ່າ ແຍ່ງອອກມາໝັ້ງ ໃຫ້ທຸກຄົນເຂົ້າວັດ ໃຫ້ທຸກຄົນຟັງທຳ ໃຫ້ຄົນປະຕິບັດໝັ້ງ. ມັນກໍເລີຍມີ 15 ຄ່ຳ ຂຶ້ນ 15 ຄ່ຳ ຫຼື ແຮມ 15 ຄ່ຳ ມາເທົ່າຊຸມື້ນີ້ແຫຼະ. ກໍອາໄສໂຕນີ້ ເດືອນໜຶ່ງກໍມີສີ່ເທື່ອໜຶ່ງເດ້ລະ ເດືອນລະສີ່ຄັ້ງ. ແຕ່ຂະໜາດວ່າເດືອນລະສີ່ຄັ້ງ 4 ວັນນີ້ ຈັກເຮົາຊິຖືກທຳເປັນນ້ຳດັບໄຟ ໄຟຄືຕັນຫາເຮົາເອງ ໄຟລາຄະ ໄຟໂທສະ ໄຟໂມຫະ ບໍ່ຮູ້ວ່າຊິດັບໄດ້ສ່ຳໃດ. ອັນນີ້ກໍຂຶ້ນຢູ່ກັບໂຕເຈົ້າຂອງເອງເດ້. ເພິ່ນກໍເປັນແຕ່ພຽງຜູ້ແນະນຳສັ່ງສອນເທດສະໜາ ບອກອັນໃດຄວນ ອັນໃດບອກບໍ່ຄວນຊື່ໆເດ້. ບອກອັນນີ້ທາງດີ ອັນນີ້ທາງເລວຊື່ໆ ນັ້ນແຫຼະ. ບາດນີ້ເຮົາມາຄິດເບິ່ງໂຕເຮົາເອງຊຸມື້ນີ້ນະ ຕັ້ງແຕ່ຕື່ນຂຶ້ນຈົນເທົ່ານອນຫຼັບ ເຮົາຄິດສາລະອີ່ຫຍັງຈັກຢ່າງຢູ່ບໍ່? ມີແຕ່ຄິດເອົາບໍ? ຢາກລ່ຳຢາກລວຍ ໄດ້ເງິນໄດ້ທອງ ໄດ້ມີລົດ ມີເຮືອນສວນໄຮ່ນາ ມີຊື່ສຽງ ມີເງິນມີທອງ ມີລາບຍົດ ມີສັນລະເສີນ ຈັ່ງຊີ້ບໍ? ຕະຫຼອດ ຕັ້ງແຕ່ຕື່ນຈົນເທົ່ານອນຫຼັບ ມີແລ້ວກໍໄປອວດໄປອ້າງບໍ? ນີ້ໄປຈັ່ງຊີ້ລະ. ເພິ່ນກໍເລີຍໃຫ້ພວກເຮົານັ້ນນະ ເອົາວັນນີ້ເປັນວັນສຳຄັນໃນການລົດລະກິເລດເຈົ້າຂອງເອງແດ່ ແຍ່ງມັນມາໝັ້ງນິດໆໜ້ອຍໆແດ່. ບໍ່ໄດ້ວ່າຫຼາຍເດ້ນີ້ ນາທີໜຶ່ງຈັກຊິໄດ້ບໍ່ໄດ້ເດ້ ຂະໜາດມັນເປັນວັນພະນີ້ກໍດີ. ແຕ່ລະມື້ແຕ່ລະເວັນນີ້ ຢຸດຄິດໃນຄວາມ ຢຸດຄິດຢາກໄດ້ ຢາກມີ ຢາກດີ ຢາກເປັນນີ້ນະ ແບບໂລກນະ. ມັນໄດ້ພໍນາທີບໍ່ ມື້ໜຶ່ງນີ້? ລວບລວມເບິ່ງເດີເຈົ້າຂອງເອງ ມີແຕ່ຄິດຊິເອົານັ້ນ ຊິໄປນີ້ ຊິຫານັ້ນຫານີ້ ໄປຫາໝູ່ພວກເພື່ອນຝູງ ກໍໄປຫາເພື່ອຜົນປະໂຫຍດ ອາຊີບ ການງານນັ້ນນີ້ ກໍວ່າໄປ. ນັ້ນແຫຼະ ບໍ່ວ່າຂ້າງຂຶ້ນຫຼືຂ້າງແຮມ 15 ຄ່ຳ 8 ຄ່ຳ ເໝືອນກັນ. ໃຫ້ເຮົາທົດລອງ ໃຫ້ເຮົາຄິດເຖິງຕົວເອງນັ້ນແຫຼະ ຄວາມຢາກໄດ້ ຖ້າວ່າຕົວເອງເຂົ້າມາສູ່ການເຂົ້າວັດຟັງທຳແລ້ວ ປະຕິບັດທຳແລ້ວ ໃຫ້ເບິ່ງອາລົມຂອງເຈົ້າຂອງເປັນເຄື່ອງທຽບ ເຮົາລົດລະລົງມາກໜ້ອຍພຽງໃດ ເອົາຕົວເອງເປັນຕົວວັດໃຈ ວັດຄວາມຮູ້ສຶກເຈົ້າຂອງເອງເດ້. ນັ້ນແຫຼະ ຂຶ້ນຢູ່ກັບຕົວເອງທັງເບິດ ອີ່ຫຍັງກໍດີ. ສັດໂລກເປັນໄປຕາມກຳ ຄືການກະທຳຂອງຕົນ ບໍ່ໄດ້ຂຶ້ນຢູ່ກັບຜູ້ອື່ນ ບໍ່ມີຄົນໃດດົນບັນດານໃຫ້ໄດ້ ບໍ່ມີເທບພະເຈົ້າ ອິນພົມ ສິ່ງສັກສິດດົນບັນດານມາໄດ້. ຖ້າມັນດົນບັນດານໄດ້ ມັນຂໍໄດ້ ບໍ່ມີຄົນຜູ້ໃດທຸກຈັກຄົນ ແລ້ວກໍບໍ່ມີຄົນຕາຍອີກ. ຜູ້ໃດກໍຢ້ານຕາຍ ກໍຂໍບໍ່ໃຫ້ຕາຍ ຂໍບໍ່ໃຫ້ປ່ວຍ ຂໍບໍ່ໃຫ້ພັດພາກ. ນັ້ນແຫຼະ ຈຶ່ງບອກວ່າມັນບໍ່ມີແນວດົນບັນດານ ທຸກຢ່າງເກີດຂຶ້ນຈາກການກະທຳຂອງເຮົາເອງ. ກຳເຮັດໃຫ້ເຮົາປ່ຽນຮູບປ່ຽນນາມໄປຕາມພົບຕ່າງໆ. ກຳຄືການກະທຳ ຈິດເຈດຕະນາ ອາລົມ ນັ້ນແຫຼະ ໂຕນີ້ ຈິດເຈດຕະນາ ແລ້ວມັນຊິມີອາລົມປົນໃນຈິດເຈດຕະນາ ຄືຄວາມຄິດ ຄິດຢາກໄດ້ແລ້ວໂມໂຫໝັ້ງ ດີໃຈໝັ້ງ ໂລບ ແລ້ວແຕ່ ກໍເກີດອາລົມຄວາມຮູ້ສຶກພໍໃຈໝັ້ງ ບໍ່ພໍໃຈໝັ້ງ ຫຼາຍຢ່າງ ນັ້ນແຫຼະ ອາລົມມັນເກີດ ພົບມັນກໍເກີດ ເປັນຈັ່ງຊີ້. ຈັ່ງວ່າທຸກວັນສິນວັນພະ ພວກເຮົາເອີ້ນແຕ່ວັນສິນວັນພະ ເພິ່ນເອີ້ນວັນທຳມະສະວະນະ ທີ່ຈິງ ວັນຢຸດການງານເພື່ອຟັງທຳ ປະກອບກິດຈະກຳຮ່ວມກັນໃຫ້ເກີດຄວາມຮັກ ຄວາມສະໝັກສະໝານ ສາມັກຄີໃນໝູ່ຊຸມຊົນ. ສະໄໝແຕ່ກີ້ວ່າຈັ່ງຊັ້ນ ພວກເຮົາວັນພະ ພະນ້ອຍ ພະໃຫຍ່ເດ້ ພະກໍມີນ້ອຍມີໃຫຍ່ດອກ ທໍ່ກັນຫັ້ນລະພະ ຈັ່ງຊັ້ນ. ຈັ່ງວ່າ ບາດນີ້ ທຸກຄົນທີ່ວ່າຕົວເອງສະຫຼະຕົນເອງອອກມາແລ້ວ ເໝືອນພິກສຸນັກບວດທັງຫຼາຍ ເຮົາຕັດການງານອອກຈາກທາງໂລກແລ້ວ ບໍ່ໄປແຍ່ງອາຊີບໃຜອີກ ບໍ່ໄປແຍ່ງຜົວເມຍໃຜອີກນະ ກໍຢູ່ກັບຕົວເອງໃຫ້ມັນມາກທີ່ສຸດ. ຫຼັກມັນກໍມີຢູ່ແລ້ວ ກຳມະຖານ ຫຼັກມັນ ກຳມະຖານນີ້ເປັນລາກລຶກຂອງພຸດທະສາສະໜາ. ກຳມະ ແປວ່າການກະທຳ, ຖານະ ແປວ່າທີ່ຕັ້ງ, ຖານທີ່ຕັ້ງແຫ່ງການກະທຳ ຈຶ່ງເອີ້ນວ່າກຳມະຖານ. ພາວະນາທຳໃຫ້ເກີດຂຶ້ນໃນຖານທີ່ຕັ້ງແຫ່ງການກະທຳ. ເກີດຫຍັງລະບາດນີ້? ເກີດ ກີດຈິດທີ່ຕັ້ງໝັ້ນ ຫຼືເກີດທຳອາລົມທີ່ເປັນໜຶ່ງ ຫຼືອາໄສຄຳວ່າກາຍ ເວທະນາ ຈິດ ທຳຄືສິ່ງທັງຫຼາຍທັງປວງນອກໃນ ກຳມະຖານອາໄສຕົວນີ້ ເພື່ອຊິສັງເກດຄວາມຄິດເຈົ້າຂອງເດ້ ເພື່ອຈະພະຍາຍາມຮູ້ໃຫ້ມັນທັນຄວາມຄິດເຈົ້າຂອງ ຄິດຢາກໄດ້ ຄິດຢາກເປັນ ຄິດກຽດຄົນນັ້ນ ໂກດຄົນນີ້ ຄິດແລ້ວກໍ່ເກີດອາລົມຄວາມຮູ້ສຶກພໍໃຈມັ້ງ ໄມ່ພໍໃຈມັ້ງ ອັນນີ້ເຮັດໃຫ້ສະມາທິຈິດຕັ້ງໝັ້ນມັນຕັ້ງຂຶ້ນ ແລ້ວມັນກໍເກີດຂຶ້ນ ເມື່ອມັນເກີດຂຶ້ນ ມັນກໍຊິເຫັນຄວາມຄິດເຈົ້າຂອງເອງ ນີ້ຄືຫຼັກມັນ. ສະຖານທີ່ໃດວັດໃດກໍຕາມ ທີ່ບໍ່ມີກຳມະຖານ ສະຖານທີ່ນັ້ນບໍ່ເປັນມົງຄົນ ເສື່ອມຖອຍໜ້ອຍລົງ ຄົນກໍເລວຂຶ້ນ ຄົນບໍ່ຈັກດີຈັກເລວກໍເລວຂຶ້ນນັ້ນແຫຼະ ຊົ່ວມາກຂຶ້ນ ບໍ່ມີສິນທຳ ຄົນກໍຮູ້ສຶກວ່າແມ່ນຊິໄປວັດກໍຊ່າງ ກໍໄປຖຽງກັນ ໄປເອົາຊະນະກັນ ໄປສະແດງຄວາມເຫັນວ່າຕົນນັ້ນມີຄວາມຄິດດີກວ່າໝູ່ ເກັ່ງກວ່າໝູ່ ຜູ້ອື່ນບໍ່ໄດ້. ແລ້ວຈຶ່ງບອກວ່າວັດໃດກໍຕາມທີ່ບໍ່ມີກຳມະຖານ ລ້ວນແລ້ວແຕ່ຊິມີຄວາມເສື່ອມ ແລ້ວກໍຮ້າງຮ້າງໄປໃນທີ່ສຸດ. ຈຶ່ງບອກວ່າທຸກວັດເດີ ພາກັນເລີ່ມຕົ້ນໃໝ່ ວັດໃດກໍຕາມ ສວດມົນມັ້ງ ໝາຍເຖິງທຳວັດ ເພື່ອໃຫ້ເກີດຄວາມສະໝັກສະໝານສາມັກຄີ ກິດຈະກຳຮ່ວມກັນ ສຸຂັສສະສາມັກຄີນັງ ຖ້າພະສົງບໍ່ພາກະທຳຄວາມສາມັກຄີ ທຳໃຫ້ເກີດຄວາມສະຫງົບສຸກໄດ້. ເຮົາຊິເອົາຫຍັງມາເປັນ ກໍເລີຍເອົາທຳມະ ເອົາຄຳສອນພະພຸດທະເຈົ້າມາເປັນສູນລວມໃນການສວດ. ເຮັດທີແລກກໍເຮັດຜູ້ດຽວສາກ່ອນກໍໄດ້ດອກ ຕໍ່ມາໜຶ່ງມີດອກ ຜູ້ສອງ ຜູ້ສາມ ຜູ້ສີ່ ຫ້າ ກໍອາໄສເວລາ ເວລາກໍເປັນເຄື່ອງພິສູດຄົນນັ້ນແຫຼະ ເຮັດໄປເລື້ອຍໆ ທຸກວັດ ແມ່ນຄົນມັນຫ່າງລ້າງອອກໄປ ເພາະວ່າມັນບໍ່ມີມົງຄົນ ມັນບໍ່ມີຄວາມສະຫງົບ ມັນບໍ່ເປັນບຸນ ມັນບໍ່ເປັນກຸສົນ ແລ້ວກະພະຕ້ອງເປັນຜູ້ນຳທາງຈິດວິນຍານ ເປັນຜູ້ນຳທາງຄວາມຄິດ ເປັນຜູ້ນຳທາງຄວາມຮູ້ສຶກນະ ກໍເລີຍຕ້ອງອາໄສທຳມະຂອງພະພຸດທະເຈົ້າ ອາໄສອ່ານເອົາມາ ອ່ານແລ້ວກໍພາກັນເລີ່ມຕົ້ນ ເອົາສະເພາະສວດມົນເຊົ້າ ຫຼືສວດທຳວັດເຊົ້າ ທຳວັດເຢັນ ຊີ້ກໍເຮັດໄປເລື້ອຍ ເຮັດແຕ່ເຈົ້າຂອງເອງຜູ້ດຽວ ດຽວມັນຈັ່ງຊິມີດອກ ເມື່ອມີຜູ້ນຳແລ້ວກໍຕ້ອງມີຜູ້ຕາມເໝືອນກັນ ເຮັດໄປເລື້ອຍ ນັ້ນແຫຼະ ເລີ່ມສະຖານທີ່ໃດທີ່ມີການສວດມົນ ຄຳວ່າມົນ ມະນະນີ້ແປວ່າໃຈເດ້ ສະຖານທີ່ໃດມີເຄື່ອງລະລຶກນຶກເຖິງ ອັນເປັນເຄື່ອງກຳກັບໃຈ ສວດກໍຄືພູດຫຼືຄິດເຖິງເອງນັ້ນແຫຼະ ມີເຄື່ອງກຳກັບໃຈ ທຳໃຫ້ໃຈເກີດຄວາມສະຫງົບ ທຳໃຫ້ເກີດອາລົມເຢັນ ໄມ່ມີຄວາມເຮົາຮ້ອນ ສະຖານທີ່ນັ້ນກໍເລີ່ມເປັນມົງຄົນ ໝູ່ເທບເທວະດາທັງຫຼາຍກໍຄ່ອຍໆເຂົ້າຫາໃກ້ ຄ່ອຍໃກ້ເຂົ້າ ໃກ້ເຂົ້າ ກໍມີຄວາມສະກິດ ຫຼືບອກຂ່າວ ສົ່ງກະແສສັນຍານບອກຂ່າວວ່າ ໝ່ອງນີ້ມີທຳຄຳສອນພະພຸດທະເຈົ້າເດີ ພາກັນມາຟັງ ມັນກໍອອກຈາກໃຈຂອງພິກສຸນັກບວດຜູ້ນັ້ນແຫຼະ ແລ້ວກໍເລີ່ມມີຄົນມາເຮັດໄປເລື້ອຍໆ ກໍຫຼາຍຂຶ້ນ ຫຼາຍຂຶ້ນເອງ ນັ້ນແຫຼະ ເພາະວ່າມັນບໍ່ມີກຳມະຖານ ມັນເລີຍພາກັນເປັນປະທ້ວງ ລ້າງລົງ ແນວອື່ນແຊກເຂົ້າມາເບິດ ພາກັນຫຼິ້ນຫວຍ ຊື້ຫວຍ ພາກັນເຮັດອີ່ຫຍັງໄປທົ່ວທີບຫັ້ນແຫຼະ ຫຼາຍຢ່າງຢູ່ດອກ ບໍ່ໄດ້ຄິດວ່າຊິລະກິເລດຕັນຫາໃນຕົນເອງດອກ ເຂົ້າມາກໍປ່ອຍກັນຖິ້ມ ກໍຄືວ່ານັ້ນແຫຼະ ວ່າຜູ້ນັ້ນກໍບໍ່ໄດ້ ສະນັ້ນຝຶກຫັດແດ່ ອ່ານເອົາແດ່ ພະໄຕປິດົກຄົບສູດເບິດທຸກຢ່າງແລ້ວຢູ່ໃນຫັ້ນແຫຼະ ບໍ່ວ່າຂ້າງຂຶ້ນ ບໍ່ວ່າຂ້າງແຮມ ເອົາໄປມາເຮົາກໍເຮັດຊຸມື້ ຄືເຮົານີ້ບໍ່ຮູ້ຈັກລະວັນໃດວັນສິນວັນພະ ເພາະວ່າມັນວັນພະຊຸມື້ ມັນວັນລະທຸກມື້ ພະແປວ່າຜູ້ເສຍສະຫຼະເດ້ ແປວ່າຜູ້ລະຄວາມເຫັນແກ່ຕົວອອກ ຂອງເຮົານີ້ຊຸມື້ ບໍ່ໄດ້ວ່າ 15 ຄ່ຳ ບໍ່ໄດ້ວ່າ 8 ບໍ່ວ່າແຮມ ບໍ່ວ່າຂຶ້ນ ບໍ່ໄດ້ກ່ຽວກັນເລີຍ ວັນລະທຸກວັນ ເລີຍບໍ່ຮູ້ຈັກວ່າມື້ນີ້ວັນຈັນບໍ່ ອັງຄານບໍ່ ກໍບໍ່ໄດ້ຮູ້ ວັນທີເທົ່າໃດກໍບໍ່ຮູ້ອີກ ວັນພະນ້ອຍ ວັນພະໃຫຍ່ກໍບໍ່ຮູ້ອີກ ເພາະວ່າມັນພະຕະຫຼອດ ຈັກວ່າລະ ສະຫຼະຢູ່ຕະຫຼອດ ອີກຢ່າງເຮົາກໍເຮັດເປັນປົກກະຕິທຸກມື້ ທຸກມື້ຢູ່ແລ້ວ ກິດຈະກຳໃນການລວມໝູ່ຄະນະນະ ໝູ່ພິກສຸສົງ ບໍ່ວ່າຊິຢູ່ໝ່ອງໃດກໍຕາມນີ້ ໃນຄະນະຂອງເຮົາເອງ ເຮັດເໝືອນກັນເບິດ ເຂົ້າມາລວມກັນ ເຂົ້າມາ ຮຽກວ່າສວດມົນ ຫຼືທ່ອງບົນສາທະຍາຍຄຳສອນພະພຸດທະເຈົ້າ ຄຳວ່າສວດມົນກໍດີ ອັນເປັນເຄື່ອງກຳກັບໃຈ ໄມ່ໃຫ້ຄິດມາກ ໄມ່ຟຸ້ງສ້ານ ເພື່ອໃຫ້ເກີດຄວາມສະຫງົບ ກໍວ່າໄປ ຕໍ່ມາກໍມີກຳມະຖານທີ່ເຮົາພາກັນເຮັດຢູ່ ຄືສະຕິປັດຖານສີ່ນັ້ນເອງ ອານາປານະສະຕິ ເນີ້ຍ ຈັ່ງວ່າມັນຈະເລີນຂຶ້ນມາໄດ້ ຄວາມຈະເລີນຄືຈະເລີນໃຈຄົນເດ້. ຈະເລີນຕົງໃດ? ໃຈຄົນເມື່ອມີຄວາມສະຫງົບແລ້ວ ການພິຈາລະນາໃຄ່ຄວນເຖິງອະດີດຕ່າງໆທີ່ເຄີຍຜ່ານມາ, ໂອ້ ກູນີ້ເລວ, ກູນີ້ບໍ່ເຄີຍສ້າງຄວາມດີ, ກູນີ້ບໍ່ເຄີຍເສຍສະຫຼະ, ກູນີ້ມີແຕ່ຢາກໄດ້ຢ່າງນັ້ນນີ້, ສຸດທ້າຍແລ້ວກໍບໍ່ມີຜູ້ໃດເອົາຫຍັງໄປຫຍັງໄດ້ນໍ. ນີ້ກໍເລີຍເກີດຄວາມເມດຕາ, ຈະເລີນດ້ວຍເມດຕາ, ຮັກຜູ້ອື່ນສະເໝີຕົນ, ຮັກຕົນສະເໝີຜູ້ອື່ນ, ໄຫຼຂຶ້ນໄປເລື້ອຍ. ກະລຸນາ ຕ້ອງການຊ່ວຍເຫຼືອບຸກຄົນຜູ້ອື່ນໂດຍບໍ່ຫວັງສິ່ງໃດຕອບແທນ. ມຸທິຕາ ເກີດຄວາມບໍ່ອິດສາລິດສະຍາກັບໃຜ, ມີແຕ່ຄວາມຍິນດີໃນການທຳບຸນທຳທານຕໍ່ຜູ້ອື່ນ, ກັບຜູ້ອື່ນ. ແລ້ວສຸດທ້າຍກໍລົງທີ່ວ່າວາງຈິດເປັນກາງໃຫ້ໄດ້ ຄືອຸເບກຂາ. ນັ້ນແຫຼະ ທີ່ວ່າມັນເປັນຫຍັງຈັ່ງຮ້າງ ເພາະວ່າມັນຂາດວັດໃນໃຈ. ວັດຕະລະນີ້ ຂໍ້ວັດປະຕິບັດ ເຄື່ອງບັງຄັບໃຈຕົວເອງ ເຄື່ອງຮູ້ໃຈຕົວເອງ ວ່າຕົວເອງມີຄວາມໂລບໂກດຫຼົງມີມາກນ້ອຍພຽງໃດ. ວັດໃດບໍ່ມີ ກຳມະຖານ ເປັນລາກລຶກຂອງພຸດທະ ລາກລຶກເພື່ອເຂົ້າເຖິງຄວາມຮູ້ ຄວາມຕື່ນ ຄວາມເບີກບານເດ້ ກຳມະຖານ ລາກລຶກຂອງມັນເດ້ນີ້. ນັ້ນແຫຼະ ມັນກໍເລີຍຫ່າງ ກໍເລີຍລ້າງ ຄວາມເສື່ອມຖອຍໜ້ອຍລົງກໍເລີຍເກີດນະ. ແຕ່ທີ່ໃດ ວັດໃດມີກຳມະຖານ ຄວາມເສື່ອມຖອຍນ້ອຍລົງແຫ່ງການສະແດງທຳແຫ່ງອົງສົມເດັດພະສຳມາສຳພຸດທະເຈົ້ານະ ໄມ່ເຄີຍມີ ໄມ່ເຄີຍລົດລົງເລີຍ ມີແຕ່ພຸ່ງທະຍານຂຶ້ນ. ກໍຄືທຳຂອງເພິ່ນພຸ່ງນັ້ນແຫຼະ ຜູ້ໃດເຫັນທຳຜູ້ນັ້ນເຫັນລາວຕະຖາຄົດ ຄືຄວາມຈິງນັ້ນເອງ. ທຳຄືຄວາມຈິງນັ້ນເອງ ຕະຖາຄົດ ຄືຄວາມຈິງນັ້ນແຫຼະ ຄືພະພຸດທະເຈົ້າ ເຈົ້າແຫ່ງຜູ້ຮູ້ຕາມຄວາມເປັນຈິງ ມັນຊິເກີດຂຶ້ນກັບໃຈຂອງເຮົາເອງ. ເຮົາຊິຮູ້ຂອງເຮົາເອງດອກ ນັ້ນແຫຼະ. ເຮົາບໍ່ມີວັນພະ ເພາະວ່າເຮົາພະຢູ່ເລື້ອຍ ເຂົ້າໃຈບໍ່ລະ? ບໍ່ມີວັນພະວ່າ ວັນພະແຮມ 8 ຄ່ຳ ວັນພະແຮມ 15 ຄ່ຳ ຫຼືຂຶ້ນ 8 ຄ່ຳ ຫຼືຂຶ້ນ 15 ມັນເປັນຈັ່ງຊີ້ຂອງມັນຢູ່ຕະຫຼອດ. ມັນເປັນອະກາລິໂກ ໄມ່ມີການ ໄມ່ມີເວລາ ດຽວກັບເປັນຂອງມັນຢູ່ເຊັ່ນນັ້ນນັ້ນເອງ. ມັນຊິເປັນຈັ່ງຊີ້. ເວົ້າວ່າເປັນຊື່ໆເດ້ ມັນບໍ່ເປັນ ແຕ່ວ່າມັນເປັນ ເຂົ້າໃຈບໍ່ລະ? ແລະ ວັດໃດກໍຕາມ ພາກັນເລີ່ມເຮັດແດ່. ທີ່ຢູ່ໄດ້ກໍອາໄສມູນມໍລະດົກພະພຸດທະເຈົ້າເດ້. ພຸດທະເຈົ້າໄດ້ເປັນຜູ້ລ້ຽງ ບວດເຂົ້າມາແລ້ວ ຮູ້ຈັກບໍ່ລະ? ບາດກໍຂອງເພິ່ນ ນັ້ນແຫຼະ ວິທີການຕ່າງໆກໍຂອງເພິ່ນເບິດເດ້. ອາຫານກໍຂອງເພິ່ນເດ້ ຊິບອກໃຫ້. ຖ້າເຮົາລອງເປັນຄົນທຳມະດາໄປເຮັດຄືເຂົາເບິ່ງດູ ເຂົາບໍ່ຄ້ອນຟາດຫົວໂລດເນາະ. ລອງບໍ່ບວດເບິ່ງດູ ອັນໄປຖືບາດ ອັນໄດ້ຍະຖາສັບພີໄວ້ນຳ ເອົາແມ້ ມຶງຢາກຖືກຕີນເຂົາ ລອງເບິ່ງ ເຂົາເປັນບ້າ ເຂົາຊິຈັບໄປປົວສີທັນຍາ ຈັ່ງຊັ້ນລະ. ໃນເມື່ອເຮົາມາເປັນລູກເພິ່ນແລ້ວ ເປັນສາວະກະ ແປວ່າຜູ້ເດີນຕາມ ກະເຮັດຕາມແດ່. ພາກັນສວດມົນໄຫວ້ພະ ທຳວັດເຊົ້າວັດເຢັນ ແລ້ວມັນຊິຄ່ອຍແຊກຊຶມເຖິງຄວາມສະຫງົບດອກ. ມັນກໍຊິສະແຫວງຫາຄວາມສະຫງົບອັນລຶກເຂົ້າມາອີກ ຄືທາງໃນເຮົາເອງ ຄວາມຄິດເຮົາເອງນັ້ນແຫຼະ ທາງໃຈເຮົາເອງນັ້ນແຫຼະ. ມັນຫ່າງ ມັນລ້າງ ເພາະວ່າມັນບໍ່ມີຂໍ້ວັດ. ເພິ່ນກໍບັນຍັດເອົາໄວ້ຫຼາຍຢ່າງແລ້ວໃນຂໍ້ວັດ 13 ວັດນັ້ນເດ້. ທຸດົງຄະວັດ 13 ເດ້ ວັດນັ້ນ ນັ້ນແຫຼະ. ອັນນີ້ເປັນອາຮາມ ເປັນທີ່ຢູ່ອາໄສຊື່ເດ້. ວັດຈິງໆມັນວັດຕະລະ ເປັນທີ່ຢູ່ອາໄສອັນພວກນີ້. ຖ້າເຮົາສ້າງຂໍ້ວັດປະຕິບັດໃນຕົນເອງໄດ້ ໄດ້ພິກສຸ ໄດ້ຄົນດີພຽງຄົນດຽວ ຍ່ອມທຳຄວາມຈະເລີນໃຫ້ເກີດຂຶ້ນ ນະ ສະຖານທີ່ນັ້ນ ຊຸມຊົນນັ້ນໆນະ ປະເທດນັ້ນໆ ຈັ່ງຊັ້ນ. ພຸດທະເຈົ້າອອກບວດຜູ້ດຽວ ສະເທືອນມາຮອດພີ້ ເຫັນບໍ່ນີ້ ຈົນຮອດພວກເຮົາໄດ້ເອົາຢ້ຽງຢ່າງທຳຕາມ. ພຸດທະເຈົ້າອອກບວດຜູ້ດຽວນີ້ ອອກແບບນັ້ນ ແລ້ວກໍເພິ່ນກໍສະຫຼະຈິງຢູ່ແລ້ວ. ຕໍ່ມາກໍມີພະສົງແຕ່ລະສະຖານທີ່ ແຕ່ລະຖິ່ນເນຍ ແຕ່ມີພະດີແຕ່ລະຖິ່ນ ແຕ່ລະຖິ່ນ ຄວາມຈະເລີນກໍເກີດຂຶ້ນ. ຈະເລີນນີ້ຈະເລີນເມດຕາ ຈະເລີນບໍ່ຂ້າ ບໍ່ລັກ ບໍ່ປຸ້ນ ບໍ່ຈີ້ກັນເດ້ ບໍ່ແມ່ນວັດຖຸເດ້. ຄົນເຮົາ ຖ້າເຂົ້າໃຈຄຳວ່າມັດຊິມາ ຫຼືໃຊ້ຊີວິດໃຫ້ພໍປະມານປານກາງ ຈັ່ງຊີ້ ຫຼືແຄ່ມັນບໍ່ມີຫຍັງມາກ ດີ້ນລົນຂົນຂວາຍ ຂ້າກັນຕາຍໄປແຄ່ນັ້ນ ແລ້ວກໍແຄ່ຫາກິນຊຳຕາຍ. ບັດນີ້ມັນກໍເລີ່ມເຫັນອົກເຫັນໃຈກັນຕົວະ ມັນໄດ້ຟັງທຳ ມັນໄດ້ສວດມົນ ມັນໄດ້ໃຈສະຫງົບ ເຫັນອົກເຫັນໃຈກັນ ເລີຍເອີ້ນວ່າມີເມດຕາ ເລີຍເອີ້ນວ່າມີກະລຸນາຊ່ອຍເຫຼືອກັນ ເລີຍເອີ້ນວ່າມຸທິຕາ ບໍ່ອິດສາລິດສະຍາກັນ ເລີຍເອີ້ນວ່າວາງຈິດເປັນກາງສະເໝີພາກໄດ້. ນັ້ນແຫຼະ ແຕ່ລະວັດ ແຕ່ລະວັດພາກັນເຮັດແດ່. ບໍ່ແມ່ນວ່າເພິ່ນເບິ່ງແຕ່ຍອດເພິ່ນເດ້ ໂອ້ ເພິ່ນບາລະມີ ກໍເບິ່ງຕົ້ນບາລະມີເຂົາແດ່ ເຂົາລົ້ມລຸກຄຸກຄານ ເຂົາຜ່ານເຫດການຕາຍແລ້ວຟື້ນ ຕາຍຄືນມາເທົ່າໃດແລ້ວ ຖືກຫຼາຍໆຢ່າງ ບໍ່ມີຜູ້ໃດຮູ້ດອກ ວ່າເຮົາຕໍ່ສູ້ມາພຽງໃດ. ແຕ່ສິ່ງທີ່ຕໍ່ສູ້ທີ່ໜັກສຸດກໍຄືຕໍ່ສູ້ໃຈເຈົ້າຂອງເດ້, ມັນຕໍ່ສູ້ກັບຜູ້ອື່ນເດ້. ເຮົາບໍ່ຢ້ານຜູ້ອື່ນເດ້, ບໍ່ຢ້ານໃຜເລີຍໃນໂລກນີ້, ຢ້ານເຈົ້າຂອງ, ຈັກວ່າລະ. ເພາະການກະທຳສິ່ງໃດລົງໄປແລ້ວ ມັນກໍຍ້ອນຄືນຫາເຈົ້າຂອງ. ບໍ່ໄດ້ແປວ່າຈະໄປຟັນຄໍຜູ້ໃດດອກ, ບໍ່ຈະແປວ່າໄປທ້າຕີທ້າຕ່ອຍກັບໃຜດອກ. ນັ້ນແຫຼະ ອາລົມພຽງຊົ່ວວູບນິດດຽວໜຶ່ງເດ້ ມັນຂ້າຄົນໄດ້ ຈັກວ່າລະ. ມັນເລີຍເປັນຕາຢ້ານເຈົ້າຂອງ. ບໍ່ໄດ້ກ່ຽວກັບຕົວນ້ອຍຕົວໃຫຍ່, ບໍ່ໄດ້ກ່ຽວກັບຖານະບັນດາສັກ ແລະ ອຳນາດເດ້. ຄົນເຮົາມັນທໍ່ກັນ ມັນວູບດຽວເທົ່ານັ້ນ. ນັ້ນແຫຼະ ຕົວເອງນັ້ນແຫຼະໜ້າກົວທີ່ສຸດ ຈັກວ່າລະ. ພໍ.